ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ22. ܐܠܗܝ، ܐܠܗܝ، ܩܡܘܕܝ ܩܡ ܫܒܩܬ ܠܝ؟ ܪܚܩܐ ܡܢ ܦܘܪܩܢܝ، ܡܢ ܗܡܙܡܢܐ ܕܓܥܝܬܝ. ܐܠܗܝ، ܩܪܢ ܒܐܝܡܡܐ ܘܠܐ ܓܘܒܬ، ܘܒܠܝܠܐ ܘܠܝܬ ܫܬܩܬܐ ܐܠܝ. ܘܐܢܬ ܩܕܝܫܐ ܝܘܬ، ܝܬܒܢܐ ܒܫܘܒܚܐ ܕܝܣܪܝܠ. ܒܝܘܟ ܣܒܪܗܘܢ ܒܒܘ̈ܬܢ، ܣܒܪܗܘܢ ܘܦܨܝܐ ܠܘܟ. ܐܠܘܟ ܡܘܩܘܚ ܠܗܘܢ ܘܦܝܫ ܠܗܘܢ ܦܘܪܩܐ. ܒܝܘܟ ܣܒܪܗܘܢ ܘܠܐ ܢܟܦ ܠܗܘܢ. ܘܐܢܐ ܬܘܠܥܐ ܘܠܐ ܐܢܫܐ، ܠܘܡܐ ܕܒܪܢܫܐ ܘܡܘܣܠܝܐ ܕܛܝܦܐ. ܟܠܝܗܝ ܚܙܝܢ̈ܝ ܟܐ ܡܣܚܪܝ ܒܝ، ܟܐ ܡܦܫܠܝ ܣܦܬܐ، ܟܐ ܫܫܝ ܪܫܐ. ܕܪܐ ܣܒܪܗ ܥܠ ܡܪܝܐ، ܚܠܨ ܠܗ، ܦܨܐ ܠܗ، ܣܒܒ ܕܟܐ ܒܣܡܐ ܠܗ ܒܝܗ. ܣܒܒ ܕܐܢܬ ܦܠܛܢܝ ܡܢ ܒܛܢܐ، ܡܣܒܪܢܝ ܥܠ ܨܕܪܢܐ ܕܝܡܝ. ܐܠܘܟ ܦܝܫ ܠܝ ܕܪܝܐ ܡܢ ܡܪܒܥܐ، ܡܢ ܒܛܢܐ ܕܝܡܝ ܐܠܗܝ ܝܘܬ ܐܢܬ. ܠܐ ܪܚܩܬ ܡܢܝ، ܣܒܒ ܕܥܘܩܢܐ ܩܘܪܒܐ ܝܠܗ، ܣܒܒ ܠܝܬ ܗܝܪܢܐ. ܩܡ ܚܕܪܝ ܠܝ ܬܘܪ̈ܐ ܪܒܐ، ܙܪܒܢ̈ܐ ܕܒܝܫܢ ܩܡ ܟܪܟܝ ܠܝ. ܦܬܚ ܠܗܘܢ ܥܠܝ ܦܘܡܝܗܝ، ܐܝܟ ܐܪܝܐ ܦܪܘܛܐ ܘܓܪܓܡܢܐ. ܐܝܟ ܡܝܐ ܦܝܫ ܠܝ ܫܘܦܟܐ، ܘܦܪܝܫ ܠܗܘܢ ܟܠܝܗܝ ܓܪ̈ܡܝ. ܗܘܐ ܠܗ ܠܒܝ ܐܝܟ ܫܡܥܐ، ܦܫܪܗ ܒܓܘܐ ܕܡܥܝ. ܒܪܙ ܠܗ ܐܝܟ ܦܚܪܐ ܚܝܠܝ، ܘܠܫܢܝ ܒܛܦܝܐ ܝܠܗ ܠܫܡܟܝ، ܘܠܥܦܪܐ ܕܡܘܬܐ ܩܡ ܡܬܒܬ ܠܝ. ܣܒܒ ܕܩܡ ܚܕܪܝ ܠܝ ܟܠܒ̈ܐ، ܓܡܥܬ ܕܒܝܫ̈ܐ ܩܡ ܟܪܟܝ ܠܝ. ܒܙܥ ܠܗܘܢ ܐܝܕܬܝ ܘܐܩܠܬܝ، ܡܢܢ ܟܠܝܗܝ ܓܪ̈ܡܝ. ܐܢܝ ܚܪܘܢ ܚܙܐ ܠܗܘܢ ܒܝ، ܦܘܠܐ ܠܗܘܢ ܓܘܠܝ ܒܝܠܝܗܝ، ܘܥܠ ܠܒܫܬܝ ܕܪܐ ܠܗܘܢ ܦܫܟܐ. ܘܐܢܬ ܡܪܝܐ ܠܐ ܪܚܩܬ، ܝܐ ܙܪܒܝ، ܠܗܝܪܬܝ ܡܠܝܙ. ܦܨܝ ܡܢ ܣܝܦܐ ܓܢܝ، ܡܢ ܐܝܕܐ ܕܟܠܒܐ ܝܚܝܕܘܬܝ. ܦܪܩ ܠܝ ܡܢ ܦܘܡܐ ܕܐܪܝܐ، ܘܡܢ ܩܢܢ̈ܐ ܕܪܝܡܐ ܦܨܝ ܠܝ. ܒܬ ܗܩܢ ܫܡܘܟ ܠܐܚܘܢܘ̈ܬܝ، ܒܓܘ ܕܟܢܫܐ ܒܬ ܫܒܚܢܘܟ. ܙܕܝܥ̈ܐ ܕܡܪܝܐ ܫܒܚܘܢ ܠܗ، ܟܠܗ ܙܪܥܐ ܕܝܥܩܘܒ ܡܝܩܪܘܢ ܠܗ، ܘܙܕܝܡܘܢ ܡܢܗ ܟܠܗ ܙܪܥܐ ܕܝܣܪܝܠ. ܣܒܒ ܕܠܐ ܡܘܣܠܐ ܠܗ ܘܠܐ ܓܘܢܓܙ ܠܗ ܡܢ ܐܘܠܨܢܐ ܕܡܘܠܝܨܐ، ܘܠܐ ܛܘܫܐ ܠܗ ܦܬܗ ܡܢܗ، ܘܟܕ ܡܘܩܘܚ ܠܗ ܐܠܗ ܫܡܥ ܠܗ. ܡܢ ܠܟܣܠܘܟ ܬܫܒܘܚܬܝ ܒܟܢܫܐ ܓܘܪܐ، ܢܕܪܝ ܒܬ ܬܡܡܢ ܩܡ ܙܕܝܘ. ܒܬ ܐܟܠܝ ܡܣܟܢ̈ܐ ܘܣܒܥܝ، ܒܬ ܫܒܚܝ ܠܡܪܝܐ ܛܥܝܢ̈ܐ ܐܠܗ. ܚܝܐ ܠܒܘܟܘܢ ܠܐܒܕ. ܒܬ ܕܟܪܝ ܘܕܥܪܝ ܠܟܣ ܡܪܝܐ ܟܠܝܗܝ ܡܪ̈ܙܢܐ ܕܐܪܥܐ، ܘܒܬ ܣܓܕܝ ܩܡܘܟ ܟܠܝܗܝ ܐܘܓ̈ܬܐ ܕܛܝܦ̈ܐ. ܣܒܒ ܕܠܡܪܝܐ ܝܠܗ ܡܠܟܘܬܐ، ܘܚܟܡ ܝܠܗ ܥܠ ܛܝܦ̈ܐ. ܘܒܬ ܐܟܠܝ ܘܒܬ ܣܓܕܝ ܟܠܝܗܝ ܬܪ̈ܝܨܐ ܕܐܪܥܐ. ܩܡܘ ܒܬ ܟܝܦܝ ܟܠܝܗܝ ܨܠܝܢ̈ܐ ܕܥܦܪܐ، ܘܗܘ ܕܓܢܗ ܠܐ ܚܡܐ ܚܝܬܐ. ܙܪܥܐ ܒܬ ܦܠܚ ܠܗ، ܒܬ ܦܐܫ ܚܘܫܒܢܐ ܠܡܪܝܐ ܠܕܘܪܐ. ܒܬ ܐܬܝ ܘܡܕܥܝ ܙܕܝܩܘܬܗ، ܠܛܝܦܐ ܕܦܐܫ ܗܘܝܐ ܕܥܒܕ ܠܗ.